ຄົນລາວດອກ ສ່ວນຫຼາຍຫາມັກມາຄອມເມັນຂ້ອຍນະ ຢ່າສ້າງຂ່າວຫາແດກຫຼາຍ ລາວບໍ່ໄດ້ນຳເຂົ້ານ້ຳມັນຈາກໄທປະເທດດຽວ ເພິ່ນວ່າ. ຍັງນຳເຂົ້າຈາກຫວຽດນາມ ຈາກຈີນ ລາວນຳເຂົ້າມາ. ດັ່ງນັ້ນ ຢ່າປັ່ນຂ່າວເພື່ອຍອດວິວຕົວເອງ ແຕ່ເອົາຊື່ປະເທດມາອ້າງ. ເຂົ້າໃຈບໍ່? ເຈົ້າຄືປຶກຄືໜາແທ້. ສ່ວນຫຼາຍຫາ ລາວຫານຳເຂົ້ານ້ຳມັນຈາກໄທ ເຂົ້າໃຈບໍ່? ຄືຫວ່າງໜຶ່ງນີ້ ເປັນຫຍັງຄືເດືອດຮ້ອນຊະ? ເອົ້າ ຄືຕ້ອງລຽນຄິວຊະ? ອັນນີ້ບໍ່ແມ່ນວ່າເຂົ້າຂ້າງຄົນໄທເດ້ ເປັນຫຍັງຕ້ອງລຽນຄິວຊະ? ເພາະວ່າຜູ້ນີ້ມາວ່າຂ້ອຍນີ້ປັ່ນຂ່າວ. ເຈົ້າຮູ້ບໍ່ວ່າໄທບໍ່ໄດ້ນຳເຂົ້ານ້ຳມັນຈາກຫວຽດນາມກັບຈີນ? ຄືຫວ່າງໜຶ່ງນີ້ນະ ຄືມີຂ່າວຫວ່າງໜຶ່ງນີ້ນະ ທີ່ເຂົາໂພສສອງສາມມື້ກ່ອນນີ້ນະ ວ່າໄທຊິບໍ່ສົ່ງນ້ຳມັນໃຫ້. ເປັນຫຍັງກໍຕ້ອງເດືອດຮ້ອນຊະ? ເປັນຫຍັງກໍຕ້ອງ ປ້ຳນ້ຳມັນກໍຕ້ອງປິດແຕ່ລະປ້ຳຊະ? ຄັນມັນເປັນແບບຊິເດືອດຮ້ອນອີ່ສັງຊະ? ເຂົ້າໃຈບໍ່? ຄືບໍ່ຊື້ກັບຫວຽດກັບຈີນແມ່ນບໍ່ແລະ? ສະບາຍດີພີ່ນ້ອງທຸກຄົນເນາະ. ຄືມື້ວານນີ້ໄດ້ລົງຄລິບກ່ຽວກັບນ້ຳມັນຢູ່ລາວຊິຂາດແຄນ ຄົນໄທສົ່ງໃຫ້ ກໍມີຫຼາຍຄົນຂະໜາດມາຄອມເມັນເນາະ ບໍ່ວ່າຈະເປັນຄົນລາວຄົນໄທ ຄວາມຄິດເຫັນຕ່າງໆນານາ. ດຽວເຮົາຊິມາຍົກປະເດັນ ຫຼືວ່າມາອ່ານຄອມເມັນໃຫ້ທຸກຄົນຟັງເນາະ ວ່າເຂົາຄອມເມັນເລື່ອງໃດແດ່. ບາງຄົນກໍເຫັນດີນຳ ບາງຄົນກໍບໍ່ເຫັນດີ ເຮົາກໍບໍ່ວ່າຫຍັງດອກນະທຸກຄົນເນາະ. ຕ່າງຄົນຕ່າງມີສິດເສລີພາບ ຢາກຄອມເມັນແນວໃດກໍໄດ້ ເຂົາບໍ່ໄດ້ວ່າຫຍັງດອກ. ຄອມເມັນທີໜຶ່ງລາວວ່າ ຄືມື້ວານນີ້ຄືຂ້ອຍເວົ້າໄປເນາະວ່າ ນ້ຳມັນຢູ່ລາວສ່ວນຫຼາຍປ້ຳຈະປິດ ແລ້ວກໍພວກເອກະຊົນ ພວກເອກະຊົນຂອງປ້ຳຕົວດີ ເຂົາວ່າ ມັກສວຍໂອກາດຂຶ້ນນ້ຳມັນຕອນວິກິດ. ອັນນີ້ຄືແມ່ນເນາະ ຢູ່ລາວນີ້ກໍຫຼາຍຂະໜາດ ສວຍໂອກາດຂຶ້ນວິກິດແບບນີ້ ບໍ່ວ່າຈະເປັນປ້ຳນ້ຳມັນ ຫຼືວ່າຈະເປັນຮ້ານຂາຍທອງຄຳ. ທອງຄຳກໍຄືກັນເດ້ ຄືເຮົາຊື້ນີ້ກະວ່າເຮົາຊິໄປໄດ້ຂາຍໄດ້ກຳໄລນີ້ ມັນປິດຮ້ານ ປິດຮ້ານໜີເປັນທິດພຸ້ນ ເຮົາກໍຂາຍບໍ່ໄດ້ ຈົນທອງຄຳມັນລົງມາປຸບພຸ້ນ ມັນຈັ່ງໄປເປີດຮ້ານ ເຮົາກໍບໍ່ຢາກຂາຍເດ້ບັດນີ້. ສວຍໂອກາດຫຼາຍ ແຕ່ກໍບໍ່ຕິເຂົາດອກ ເຂົາກໍຢາກໄດ້ເງິນເນາະ ແຕ່ວ່າມັນກໍໂພດ ໄມ່ສົງສານປະຊາຊົນຕາຂຽວໆແບບເຮົາເລີຍ. ຈິງໆ ໄທກັບລາວໄມ່ຄວນກຽດກັນດ້ວຍຊ້ຳ ສະພານມິດຕະພາບກໍມີຕັ້ງຫຼາຍແຫ່ງ. ໂອ້ ອັນນີ້ແມ່ນ ເພາະວ່າລ່າສຸດນີ້ກໍ ລາວກັບໄທກໍສ້າງສະພານອີກແຫ່ງໜຶ່ງເນາະ ຢູ່ປາກຊັນທຸກຄົນ. ສະພານຂ້າມລາວໄທນີ້ກໍຫ້າຫົກແຫ່ງນີ້ຕິ ລວມໆນີ້ກໍໄດ້. ຄັນບໍ່ມີນ້ຳໂຂງກັ້ນນີ້ ລາວກັບໄທນີ້ກໍສ່ຳປະເທດດຽວກັນນັ້ນແຫຼະ ເປັນສອງປະເທດທີ່ສາມາດເວົ້າເຂົ້າໃຈກັນງ່າຍນະ. ຄົນລາວສາມາດເວົ້າໄທໄດ້ ໄທສາມາດເວົ້າລາວໄດ້. ຄົນລາວພໍຢາກວ່າ 100% ທີ່ສາມາດເວົ້າໄທໄດ້ ແລ້ວກໍຟັງໄທເຂົ້າໃຈ ອ່ານໄທໄດ້ເບິດ. ບໍ່ໄດ້ຮຽນໃດ ຄືອັນນີ້ຂ້ອຍກໍບໍ່ໄດ້ຮຽນ ເພາະວ່າເຮົາແບບຊຶມຊັບມາແຕ່ນ້ອຍນະ. ເສບອີ່ສັງ ຂ່າວຄາວ ຫຼືວ່າອາຫານການກິນແມ່ນຂອງໄທເບິດ. ຄົນລາວກໍເລີຍສາມາດອ່ານພາສາໄທໄດ້. ນິຕ້ານີ້ຂະໜາດ ເອົາ ນິຕ້າຈັກປີ 8-9 ປີ ຍັງສາມາດອ່ານພາສາໄທໄດ້ນະ. ໄທກັບລາວພີ່ນ້ອງກັນຈິງໆ ລາວວ່າ. ຍາມເດືອດຮ້ອນ ຄົນທີ່ຮັກກັນ ເຂົາກໍດູແລກັນໄປ ນີ້ຄືເພື່ອນແທ້ເດີ ໄທຊ່ວຍລາວ ລາວຊ່ວຍໄທ ດູແລກັນໄປອ້າຍນ້ອງ. ຄົນລາວນີ້ກໍອາດຈະໄປຊ່ວຍຄົນໄທບໍ່ຫຼາຍປານໃດ ບໍ່ເຖິງກັບຄົນໄທມາຊ່ວຍລາວເນາະ ເພາະວ່າລາວນີ້ກໍເປັນປະເທດນ້ອຍໆ ປະຊາກອນມີແຕ່ 7-8 ລ້ານຄົນ. ຄັນປຽບທຽບກັບໄທນີ້ກໍ ໂອ້ ຄົນລະຊັ້ນເລີຍ ປະຊາກອນຫັ້ນນະ. ອຸບົນ ເມືອງອຸບົນນະ 10 ລ້ານກວ່າຄົນ ຫຼາຍກວ່າຄົນລາວເບິດປະເທດອີກ. ຄັນເຮົາຊິໄປຊ່ວຍແບບຂົນງອກຂົນເງິນ ນ້ຳຖອກນ້ຳຖ້ວມ ກໍເປັນໄປໄດ້ຍາກທຸກຄົນ ເພາະວ່າຄົນລາວນີ້ສ່ວນຫຼາຍກໍພໍຢາກວ່າ 70-80% ຍັງຫາເຊົ້າກິນຄ່ຳຢູ່ ມັນບໍ່ມີຄົນລວຍ ລວຍກໍມີຢູ່ ລວຍສະເພາະບາງຄົນຫັ້ນນະ ບາງຄົນເຂົາກໍບໍ່ລວຍ. ປະເທດໄທສົ່ງໃຫ້ ສປປ ລາວ ຄືເກົ່າບໍ່ບິກ ບ້ານພີ່ເມືອງນ້ອງ. ອັນນີ້ກໍຂອບໃຈຄົນໄທເດີ. ບາງຄົນ ຄົນລາວກໍວ່າ ເອີຍ ບໍ່ສົ່ງຈັ່ງໃດ ແມ່ນຊິໃຫ້ຟຣີເນາະ ເຂົາຊື້ເອົາ ກໍເຂົ້າໃຈຊື້. ສົມມຸດວ່ານ້ຳມັນມັນຂາດແຄນນະ ເຈົ້າຊິໄປຊື້ຢູ່ໃສລະ? ສົມມຸດວ່າໄທບໍ່ຂາຍໃຫ້ ເຈົ້າຊິໄປຊື້ກັບໃຜ? ມັນກໍແພງແຕ່ວ່າ ເຈົ້າຊິຊື້ມາແຕ່ດູໄບຊະບໍ? ແມ່ນບໍ່ແຫຼະ? ຄືໄທກັບລາວມັນຕິດກັນເດ້ ເຮົາກໍຕ້ອງຊື້ກັບໄທ ແຕ່ວ່າແມ່ນຢູ່ ເຮົາຊື້ເອົາ ຄັນເຂົາບໍ່ຂາຍໃຫ້ກໍ ເຈົ້າກໍບໍ່ມີນ້ຳມັນໃຊ້. ສະເພາະນ້ຳມັນນີ້ຂາຍແຕ່ຢູ່ໄທນີ້ກໍເຫຼືອລົ້ນແຫຼະ ບໍ່ໄດ້ເວົ້າເຂົ້າຂ້າງໃດ. ຄົນລາວຕ້ອງຮັກແພງກັນທ້າວ ແມ່ນແລ້ວເນາະ. ສະບາຍດີ ເປັນກຳລັງໃຈໃຫ້ກັນເນາະບະທ້າວເອີຍ. ຍາມນີ້ຄົນທຳສົງຄາມກໍເຫັນແກ່ໂຕ ແກ່ອຳນາດ ແກ່ຄວາມໂລບ ບໍ່ຄິດເຫັນຄົນອື່ນ. ນ້ອງເປັນຄົນທີ່ຄ່ອຍເປັນປາກ ເປັນສຽງໃຫ້ຄົນໄທອະທິບາຍໃຫ້ພີ່ນ້ອງລາວເຂົ້າໃຈຫຼາຍໆເລື່ອງ ຂອບໃຈແມ່ນ. ຄືບາງຄົນລາວນີ້ເຂົາກໍບໍ່ເຂົ້າໃຈເດ້ ບາງທີຄົນລາວນີ້ກໍຍັງມາດ່າຂ້ອຍຊ້ຳນະ ຂ້ອຍກໍບໍ່ເຂົ້າໃຈຈັກຊິດ່າຂ້ອຍອີຫຍັງ. ໄທຖືພີ່ນ້ອງລາວ ນັບຖືເປັນເພື່ອນບ້ານພີ່ເມືອງນ້ອງມານານແລ້ວ ມີອະໄລກໍແບ່ງຈຸນເຈືອກັນ ນັບຖືກັນເປັນບ້ານພີ່ເມືອງນ້ອງ. ອັນນີ້ເນາະທຸກຄົນ ຂ້ອຍຢາກເຂົ້າໃຈເນາະ ຄົນໄທ ຂ້ອຍຢາກຮູ້ຄວາມຮູ້ສຶກຄົນໄທເຂົາຄິດກັບຄົນລາວນີ້ ສະເພາະຄົນລາວນີ້ເນາະ ເພາະຢ່າງວ່າຫຼາຍເປີເຊັນເນາະ ຄິດວ່າໄທນີ້ເປັນປະເທດແບບ ເປັນບ້ານອ້າຍຊະ ເວົ້າອີ່ຫຼີ. ອີຫຍັງນີ້ກໍຕ້ອງ ຄຳວ່າໄທນີ້ຄືແບບຄັກຫັ້ນນະ ເຂົ້າໃຈບໍ່? ເຊິ່ງວ່າຄັນຊິຊື້ມໍເຕີໄຊນີ້ນະ ມໍເຕີໄຊຫຍັງໂຕນີ້? ມໍເຕີໄຊຈີນ ໂອ້ ບ້ານນອກເນາະ. ຂອງຫຍັງນີ້? ຂອງໄທ ອູ້ ຄັກເດ້ ໂຕນີ້ຂອງໄທເດ້. ຊື້ຫຍັງກໍຕາມນະ ທຸກຢ່າງ ອູ້ ໂຕນີ້ຄັກ ອັນນີ້ເປັນຂອງໄທ ອັນນີ້ເປັນຂອງໄທ ຈະເປັນແບບນັ້ນ. ຄົນລາວມີບໍ່ຄົນໄທ? ໂອ້ ອັນນີ້ຄັກເວີຍ ໂຕນີ້ຜະລິດຈາກລາວເດ້ນີ້. ມີບໍ່? ບໍ່ມີເວີຍ ບໍ່ມີຕິນັ້ນນະເນາະ. ແຕ່ວ່າລາວນີ້ຈະແບບ ອີຫຍັງທີ່ເປັນໄທນີ້ແບບ ຄື the best ເລີຍນະ ທຸກຢ່າງ ອາຫານການກິນ ເຄື່ອງໃຊ້ຂອງສອຍ ວ່າແຕ່ເປັນໄທນີ້ ໂອ້ ຄັກໆໆໆ ຈະເປັນແບບນັ້ນເລີຍນະທຸກຄົນ. ໃຊ່ແລ້ວ ໄທກໍຕ້ອງການໄຟຟ້າຈາກລາວເໝືອນກັນ ຊ່ວຍເຫຼືອແລກປ່ຽນກັນ ແມ່ນແລ້ວເນາະ. ລາວເຮົາກໍເປັນປະເທດທີ່ແບບຜະລິດໄຟຟ້າຫຼາຍພໍສົມຄວນນະທຸກຄົນເນາະ ໃນອາຊີນີ້ ເພາະວ່າມັນມີແຫຼ່ງທຳມະຊາດຫຼາຍ ນ້ຳຕອກນ້ຳຕົກຫຼາຍ ຜະລິດໄຟຟ້າແລ້ວກໍຂາຍໄປໃຫ້ໄທ. ແຕ່ວ່າໄຟຟ້າຢູ່ລາວນີ້ກໍແພງໆເດ້ ຂະໜາດຜະລິດໄຟຟ້າເດ້ ແພງກວ່າໄທອີກບໍ່ຈັກ ຫຼືວ່າຜະລິດໄປແລ້ວກໍຊື້ຄືນກັບ ຂ້ອຍກໍບໍ່ຮູ້ເນາະ. ເຕັມຢູ່ໂຮງໄຟຟ້າ ມີທຸກບ່ອນ ທຸກນ້ຳຕົກນີ້ມີໂຮງໄຟຟ້າເບິດຢູ່ລາວ. ບາງທີກໍໂຮງໄຟຟ້ານີ້ ບາງທີກໍບໍ່ແມ່ນຈະເປັນເຈົ້າຂອງລາວນະ ບາງທີກໍຄົນໄທເຂົ້າມາລົງທຶນ ບາງທີກໍຕ່າງປະເທດ. ມັນກໍເຮັດໃຫ້ໄຟຟ້າຢູ່ລາວຍັງແພງຢູ່. ມີລາວເທົ່ານັ້ນທີ່ໄດ້ສິດຈາກປະເທດໄທ ແຕ່ກໍຕ້ອງຈຳກັດການສົ່ງ ເພາະວ່າໄທຈຳເປັນຕ້ອງໃຊ້ເໝືອນກັນ. ແມ່ນແລ້ວເນາະ ມີແຕ່ປະເທດລາວປະເທດດຽວໃດໃນອາຊຽນນີ້ນະ ທີ່ໄທສົ່ງໃຫ້. ເພາະວ່າອອກຂ່າວມາ ຂ້ອຍກໍເບິ່ງຂ່າວເນາະ ໂອເຄ ຂ້ອຍຈະບໍ່ສົ່ງນ້ຳມັນໃຫ້ທຸກປະເທດ ນອກຈາກປະເທດລາວນະ ເຫັນບໍ່? ຄືມີປ້າຜູ້ໜຶ່ງຫັ້ນນະ ອັນນີ້ບໍ່ແມ່ນເວົ້າລວມເດ້ ປ້າຜູ້ໜຶ່ງຄົນໄທນະ ຈະສົ່ງໃຫ້ມັນທຳໄມລາວ ຈະໃຊ້ເອງກໍໄມ່ພໍ ຄິດຍັງໄງຈະໄປສົ່ງໃຫ້ເຂົາ. ອ້າວ ກໍຮັກແພງກັນເນາະທຸກຄົນເນາະ ຕ່າງຝ່າຍຕ້ອງຊ່ວຍເຫຼືອກັນ. ດ່າເອົາແທ້ເອົາວ່າ ເຮົາກໍແບບ ລາວເຮົາກໍບໍ່ໄດ້ຂໍຟຣີ ເຮົາກໍຊື້ເອົາຫັ້ນນະ ແຕ່ແບບ ຄວາມໝາຍກໍຄືແບບໄທສົ່ງມາໃຫ້ກໍຖືວ່າດີຫັ້ນແຫຼະເນາະ ຂາຍໃຫ້ກໍຖືວ່າດີແຫຼະ ເພາະວ່ານ້ຳມັນມັນຂາດແຄນແລ້ວມັນຍາກ ມັນເຄີຍເປັນຫວ່າງ 2-3 ປີກ່ອນນີ້ ໂອ້ ລຳບາກຂະໜາດທຸກຄົນເອີຍ. ໄທສົ່ງຂາຍໃຫ້ລາວຄືເກົ່າເດີ ບໍ່ຕ້ອງຕົກໃຈ ສົ່ງໃຫ້ສະເພາະພີ່ນ້ອງລາວເຮົາປະເທດດຽວກັນເທົ່ານັ້ນ. ຊ່ອຍໆກັນປະຢັດນຳເດີ ເພື່ອສົງຄາມຍາວນານ ມັນຊິຂາດແຄນ. ໄທຮອດ ພີ່ນ້ອງລາວກໍຕ້ອງຮອດ. ເຮົາຕ້ອງປະຢັດນ້ຳມັນເດ້ທຸກຄົນ. ນ້ຳມັນນີ້ ມັນເປັນສິ່ງທີ່ຈຳເປັນໃນການດຳລົງຊີວິດ ເພາະຢາກວ່າຫຼາຍ ເພາະຫຼາຍແຮງເລີຍແຫຼະ. ເອົາ ທຸກຢ່າງກໍຕ້ອງເປັນນ້ຳມັນເບິດ ເຄື່ອງໃຊ້ຂອງສອຍ ຍານພາຫະນະ ໂຮງຈັກໂຮງງານ ໂຮງໝໍໂຮງໝໍ ກໍຕ້ອງໃຊ້ນ້ຳມັນ. ຕອນນີ້ຫຼາຍປ້ຳທົ່ວປະເທດໄທ ນ້ຳມັນເລີ່ມໄມ່ພໍທີ່ຈະເຕີມລົດແລ້ວ. ປ້ຳແຈ້ງວ່າແບ່ງໆກັນຕື່ມ ເຄີຍຕື່ມ 1000 ແຕ່ຕອນນີ້ໃຫ້ຕື່ມແຄ່ 500. ທີ່ຈິງແລ້ວປ້ຳກໍທຳຖືກ ຖ້ານ້ຳມັນມັນຂາດຈິງໆ ເຮົາຄົນໄທກໍຄວນແບ່ງກັນເຕີມ. ຖ້າຫາກເຕີມແບບເອົາຖັງມາຕຸນໄວ້ທຸກໆຄົນແລ້ວ ຄົນທີ່ເຫຼືອຊິຕື່ມຈັ່ງໃດ? ແມ່ນ ຄືຢູ່ລາວມັນກໍມີຄືກັນໃນບາງປ້ຳທີ່ແບບ ຂ້ອຍໃຫ້ຕື່ມເຈົ້າ ຄັນນີ້ຂ້ອຍໃຫ້ຕື່ມເຈົ້າມີແຕ່ 500,000 ກີບ. ປົກກະຕິເຄີຍຕື່ມ 1,000,000 ເອົາ ເຈົ້າຕື່ມແຕ່ 500,000 ກີບ ຕື່ມບໍ່ໄດ້. ເຈົ້າຊິເອົາກະຕຸກແກນລອນ ກະຕຸກໄປໂຕ່ງເອົາເພື່ອຕື່ມ ແລ້ວກໍເຂົາເອີ້ນວ່າຕື່ມເພື່ອກັກຕຸນໄວ້ໃຊ້ຜູ້ດຽວນະ. ບາງປ້ຳນີ້ເຂົາບໍ່ໃຫ້ ແຕ່ວ່າບາງປ້ຳນີ້ກໍໃຫ້ຄືກັນຢູ່ລາວນີ້. ຂ້ອຍເຄີຍ ມັນເປີດປ້ຳມາແຕ່ເຊົ້າປຸບ ມັນມີຄົນເອົາຖັງກະຟຸຍບັກໃຫຍ່ໄປເປີດເຕັມຊັ້ນນະ. ບັດຄົນໄປຖ້າຄິວວ່າເບິດແລ້ວເດີວ່າຊັ້ນ. ເຂົ້າໃຈບໍ່ ເປັນຫຍັງເຂົາຄືເຮັດ? ຄວາມໝາຍກໍຄືແບບ ມັນບໍ່ເສຍເວລາເຂົາ. ສົມມຸດວ່າກູເລາະຕື່ມແຕ່ລະໜ້ອຍ ແຕ່ລະໜ້ອຍ ແຕ່ລະໜ້ອຍໃຫ້ທຸກຄົນນີ້ກໍແຕ່ເຊົ້າຈົນເທົ່າຄ່ຳ ກູໄດ້ເງິນ 10 ລ້ານ. ສົມມຸດວ່າກູຂາຍໃຫ້ບັກດຽວ ກູຕື່ມໃຫ້ມັນເຕັມຖັງປຸບ ກໍໄດ້ເງິນ 10 ລ້ານ. ມີຄືກັນປ້ຳທີ່ຄິດແບບນັ້ນນະ ອີ່ຫຼີ. ໄດ້ຈັງຫວະຂະໝີນແບນ ປຕທ. ຊ່າງມັນເນາະ. ຜົມເຂົ້າໃຈຄົນຢ່າງບິກ ແລະ ຜົມຄົນໄທເກືອບທຸກຄົນ ກໍຢາກສົ່ງໃຫ້ໃຊ້ ແຕ່ສຳລັບລາວ ຫຼາຍໆຄົນ ນິດດຽວກໍໄມ່ຢາກສົ່ງໃຫ້ເລີຍ ແຕ່ກໍນັ້ນແຫຼະ ຍົກຜົນປະໂຫຍດ ໄທມອງຄົນດີໆ ຄົນອື່ນທີ່ໄມ່ດີກໍປ່ອຍຜ່ານໄປ ຊ່ວຍກັນ ລະດັບປະຊາຊົນໄທລາວ ກໍຄົງເປັນພີ່ນ້ອງກັນ ແມ່ນແລ້ວນະທຸກຄົນເນາະ. ອັນນີ້ຂ້ອຍພວມຮູ້ນີ້ ເຂົາວ່າໄທມີບໍ່ນ້ຳມັນຫ້າແຫ່ງໃນປະເທດ. ຄືນ້ຳມັນນີ້ຢູ່ໄທນີ້ເຂົາຈົກຢູ່ໃສວະ? ເຂົາຈົກທະເລເນາະ ທະເລບໍ່? ທະເລ ທະເລເລີຍເນາະ. ລາວເຮົານີ້ບໍ່ມີນະ ເພາະວ່າມັນບໍ່ມີທະເລເດ້. ແຕ່ວ່າຄືຕອນຂ້ອຍໄປອາເມລິການະ ຂ້ອຍເຫັນເຂົາຈົກນ້ຳມັນ ມັນເປັນບ້ານ ມັນເປັນແບບຄືທະເລຊາຍນີ້ ເຂົາຈົກເປັນແບບລຽນກັນໄປເລີຍນະ ມັນເປັນແບບຄືລົດຈົກ ປຸບປັບ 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 ຈົກຢູ່ໃນດິນຫັ້ນນະ ບ່ອນມັນຫຼາຍ ຄືດູບອກດູໄບສັງຄືກັນ ຄືຊາອຸສັງແຫຼະ ມັນເປັນທະເລຊາຍ ເຂົາຈົກເອົານະ ມັນມີບໍ່ມັນເດ້ ລວຍເລີຍ. ປະເທດໃດມີບໍ່ນ້ຳມັນນີ້ແມ່ນເສດຖີເລີຍນະທຸກຄົນເນາະ. ຄວາມຮູ້ສຶກຄົນໄທກັບຄົນລາວກໍຄືພີ່ນ້ອງກັນ ພຽງແຕ່ຢູ່ຄົນລະຝັ່ງໂຂງ. ແມ່ນ ໄທກັບລາວນີ້ສ່ຳພີ່ນ້ອງກັນເນາະ ຖ້າເອົາແມ່ນ້ຳຂອງອອກນີ້ກໍສ່ຳຄົນບ້ານດຽວກັນນັ້ນແຫຼະ ໄປມາຫາສູ່ກັນສະບາຍ. ກຳລັງໃຈໃຫ້ພີ່ນ້ອງທາງລາວຄັບ ຫວັງວ່າສະຖານະການຈະດີຂຶ້ນໃນເລັວໆນີ້. ໂອ້ ຂອບໃຈຫຼາຍໆເດີ. ສົງຄາມເຮົາກໍຮັບຜົນປະໂຫຍດ ຮັບຜົນເສຍຫາຍໄປເຕັມໆແຫຼະທຸກຄົນເນາະ. ໄດ້ຍິນຂ່າວເຂົາກໍຊິເຈລະຈາກັນແຫຼະ ຟ້າວເຈລະຈາຊະ ມັນເດືອດຮ້ອນ. ລາວຕ້ອງການນ້ຳມັນ ໄທຕ້ອງການໄຟຟ້າລາວ ເຮົາພີ່ນ້ອງກັນ ດູແລກັນ ຮັກແພງກັນເດ້. ເຫັນບໍ່ ແລກປ່ຽນກັນ ລາວເຮົາກໍຂາຍໄຟຟ້າໃຫ້ໄທ ເພາະວ່າໄທມັນເປັນປະເທດໃຫຍ່ເດ້ ໃຊ້ໄຟຟ້າຜະລິດເອງກໍມີຢູ່ ຢູ່ປະເທດ ພາຍໃນປະເທດ ແຕ່ມັນບໍ່ພໍເດ້ ກໍຕ້ອງຊື້ຈາກລາວໄປ. ຕ່າງຝ່າຍຕ່າງແລກປ່ຽນກັນຫັ້ນນະ ຕ່າງຝ່າຍຕ່າງຂາຍໃຫ້ກັນ. ຂໍໃຫ້ພີ່ນ້ອງລາວທຸກຄົນລ່ຳລວຍໂຊກໝານສູ່ຄູ່ສູ່ຄົນເດີ. ໂອ້ ລາວອວຍພອນໃຫ້ຄົນລາວເດ້ນີ້ ຂໍໃຫ້ຄົນໄທໂຊກໝານລ່ຳລວຍກັນເດີ. ໄທລາວຕັດໄມ່ຕາຍ ຂາດໄມ່ຂາດ ເຮົາໃຈດຳກັບລາວໄມ່ລົງ. ໂອ້ ຝັ່ງໄທໃຫຍ່ກໍເຫັນໃຈນະ ຍາມຍາກກໍແບ່ງກັນໃຊ້. ແມ່ນນະທຸກຄົນເນາະ ເຮົາຕ້ອງແບ່ງກັນໃຊ້ເດ້. ຄັນແບ່ງບໍ່ໃຊ້ນີ້ຕາຍຫ່າເລີຍເດ້ນີ້. ບໍ່ມີນ້ຳມັນແບບເປັນຄືແຕ່ກີ້ ມີລົດຊື່ໆ ແຕ່ບໍ່ມີນ້ຳມັນ ໄປໃສກໍບໍ່ໄດ້ ຕາຍຫ່າເລີຍ. ຂໍໃຫ້ຄົນລາວສາມັກຄີກັນເດີ. ນີ້ ຖ້າສົງຄາມລາວຢູ່ສະບາຍ ຢ່າໄປເຊື່ອຍຸດທະສາດສົ່ງເສີມ ແຕ່ຢ່າສົ່ງໃຫ້ຂະເໝນກໍພໍ. ຝາກເຖິງຄົນໄທເດີ ອັນນີ້ລາວຄອມເມັນບອກ. ແຕ່ວ່າລາວໜ້າກໍຈະບໍ່ສົ່ງດອກ ເພາະວ່າຊື້ມາກໍ ດຽວນີ້ໄທມັນ ຄົນໄທເຂົາກໍຈຳກັດເນາະ. ສົມມຸດວ່າລາວຊື້ ເຄີຍຊື້ມື້ລະ 10000 ລິດ ແຕ່ວ່າຊິໄປເອົາ 4-5 ໝື່ນລິດ ມັນຍັງບໍ່ແມ່ນແຫຼະ ມັນຊິຂາຍຕໍ່ແຫຼະ ຄົນໄທເຂົາກໍບໍ່ສົ່ງໃຫ້ແນ່ນອນເນາະ. ລັດຖະບານອາດຈະບໍ່ສົ່ງ ແຕ່ມັນຈະມີບໍລິສັດເອກະຊົນຫັ້ນແຫຼະເນາະ ມັນກໍຢາກໄດ້ເງິນຄືກັນຫັ້ນນະ. ບິກເປັນຈິດວິທະຍາການ ແຕ່ບ້ານພີ່ຕ້ອງແບ່ງ ແຕ່ໄທທີ່ລາວຍັງໄມ່ຮູ້ນະຄັບ ໃຈກາງປະເທດໄທກໍມີນ້ຳມັນດິບເດີ. ໂອ້ ຢູ່ລາວນີ້ມີບໍ່ ບໍ່ນ້ຳມັນວະ? ມີບໍ່? ຄັນຕັ້ງຂຸດ ຕັ້ງ ຂຸດນີ້ ຢູ່ໄທເຂົາຫຼາຍເດ້ ຢູ່ໄທ ເຂົາເອົາຢູ່ພື້ນດິນບໍ່ວະ ຫຼືວ່າຢູ່ທະເລຢ່າງດຽວວະ? ພື້ນດິນ ທະເລກໍມີ. ມັນຕ້ອງເປັນແນວຕວດເນາະ ຈະແມ່ນກວ່າປະຊາກອນຢູ່ລາວນີ້ ຢູ່ໄທມີ 20-30 ແຫ່ງພຸ້ນໃດ ເຂດພວກພາກກາງຂອງເຂົານະ. ຄືມາບັດນີ້ ຄືແບບວ່າ ຫຼາຍ ເຮົາມັນບໍ່ມີຄົນມາສຳຫຼວດເນາະ ຈັ່ງພໍແລ້ວແບບຈີນອີ່ຫຍັງມັນຈັ່ງຢາກໄດ້ດິນບ້ານເຮົາ ມັນເຂົ້າມາປຸບ ມັນມີແນວກວດມັນເດ້ ກວດ ບ້ານເຮົາມັນມີນ້ຳມັນ ແຕ່ມັນບໍ່ຫຼາຍ ເນາະ ຂຸດໄປກໍບໍ່ຄຸ້ມ ໃຊ້ສ່ຳໃດ ໃຊ້ສ່ຳໜຶ່ງ ບໍ່ຄຸ້ມ ບໍ່ຄຸ້ມເນາະ ກັບການລົງທຶນ. ໄທມີໂຮງກັ່ນນ້ຳມັນເອງຈ້າ ນີ້ ແລກປ່ຽນກັນຄັບ ໄທກໍຊື້ໄຟຟ້າຈາກລາວ ແມ່ນແລ້ວຄັບເດີ. ໃຊ່ວ່າຢູ່ ໄທກັ່ນນ້ຳມັນວັນລະ ໂອ້ ສຸໂຂໄທຫຍັງຈັກຢ່າງນີ້ແຫຼະ ປະເທດໄທນະ. ໂຕນີ້ເປັນຄວາມຮູ້ເນາະທຸກຄົນເນາະ ລາວວ່າໄທກັ່ນນ້ຳມັນມື້ລະ 170 ລ້ານລິດ ແບ່ງຂາຍໃຫ້ລາວໄດ້ວັນລະ 7 ລ້ານລິດ ເພາະສ່ວນໜຶ່ງໄທກໍໃຊ້ໄຟຟ້າຈາກລາວ ວົງໃນ ໄທໄມ່ຖິ້ມລາວແນ່ນອນ ຈຳໄວ້ບິກ ໄທມີ ແທ່ນຂຸດເຈາະນ້ຳມັນກາງອ່າວໄທ ມີບໍ່ນ້ຳມັນທີ່ລານກະບື ແຖມເອົານ້ຳມັນດິບຈາກເພື່ອນບ້ານມາ ລົ້ນເອງໄດ້ດ້ວຍ ລາວກໍຖືວ່າໂຊກດີ. ພະເຈົ້າອວຍພອນ. ແມ່ນ ລາວເຮົານີ້ໂຊກດີເດ້ ໂຊກດີແຫຼະທີ່ຢູ່ຕິດ ໄດ້ຕິດກັບໄທຫັ້ນນະ. ອີ່ຫຍັງຕ່າງໆ ແບບມັນພໍໄດ້ອາໄສກັນອີ່ຫຼີເດ້ທຸກຄົນເດ້. ຄືເຈັບເປັນເອັນອຸ່ນມານີ້ ບາງທີແບບລົດລົ້ມ ຜ່າຕັດສະໝອງ ເຂົ້າໄປໂຮງໝໍລາວນີ້ ໂອ້ ບໍ່ໄດ້ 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 ສົ່ງກັບຄືນເດີ ເຮັດບໍ່ໄດ້. ເຂົ້າໄປໄທປຸບ ເຂົາເຮັດໃຫ້ ປຸບ ປຸບ ປຸບ. ສອງສາມມື້ຍ່າງໄດ້ ປົວປົກກະຕິ. ໄທເຂົາເກັ່ງເດ້. ນ້ອງໄມ້ຟືນກຽນ ຖ້າຄຸນໄມ່ຮ່ວມມືກໍທຳຍັງ ໂອ້ ອ່ານບໍ່ອອກເນາະໂຕນີ້. ທີ່ຕ້ອງລະວັງກໍຄືຜູ້ປະກອບການໃນລາວເອງນັ້ນແຫຼະ ທີ່ຈະຊ້ຳເຕີມຄົນລາວດ້ວຍກັນເອງ. ມີບອກໄມ່ມີ ແຕ່ໄມ່ຍອມຂາຍ, ຂາຍກໍຂາຍໃຫ້ແຕ່ນ້ອຍ ແລະ ຂາຍໃນລາຄາ ແມ່ນ ຫຼາຍປ້ຳເລີຍແຫຼະ ຂ້ອຍຢາກຕົບກົກຫູພຸ້ນແຫຼະ. ຊ່ວງປ້ຳນ້ຳມັນມັນຂາດນີ້ ແມ່ງໄປເລາະປ້ຳໃດກໍປິດເບິດທີບ ປິດວ່າບໍ່ມີນ້ຳມັນເດີວ່າຊັ້ນ ບໍ່ມີນ້ຳມັນ ບໍ່ມີນ້ຳມັນ ບໍ່ມີນ້ຳມັນ. ເຂົາຮູ້ວ່ານ້ຳມັນມັນຊິຂຶ້ນ ຜ່ານໄປສາມສີ່ມື້ ຮູ້ວ່ານ້ຳມັນມັນຂຶ້ນ ບາດນີ້ມາເປີດຂາຍ. ເອົ້າ ມຶງໄປຊື້ນ້ຳມັນມາແຕ່ໃສໄວວາ? ກໍບໍ່ຕິເຂົາເນາະ ເຂົາກໍຢາກໄດ້ເງິນ. ຄັນເປັນເຮົານີ້ ເຮົາກໍ ເປັນຂ້ອຍ ຂ້ອຍກໍບໍ່ເຮັດດອກ. ຄັນຂ້ອຍລວຍແລ້ວນະ ຄັນຂ້ອຍລວຍກໍຈັ່ງວ່າກັນໄປໃຫຍ່. ໄທເອົາໄຟຟ້າຈາກລາວຄັບ ເອົານ້ຳມັນຈາກໄທ. ແມ່ນ ແລກປ່ຽນກັນເນາະທຸກຄົນເນາະ. ຖ້າເບນຊິນບ້ານພີ່ ໂຊຮໍບ້ານນ້ອງ ຄົງຕ້ອງອະທິບາຍຍັງໄງຄັບ ຄວາມເປັນມາ ໃຊ້ຊີວິດລອດຫຍັງວະ. ຖ້າເບນຊິນບ້ານພີ່ ໂຊຮໍບ້ານນ້ອງ ນ້ອງຄົງຕ້ອງອະທິບາຍຍັງໄງກັບຄວາມຈຳເປັນມາໄທ ນ້ອງມາໄທໃຊ້ຊີວິດລອດ. ອີ່ຫຍັງວະ ເບນຊິນ ເບນຊິນປະເທດລາວເອີ້ນວ່າຈັ່ງໃດ ບໍ່ເຂົ້າໃຈເວີຍໂຕນີ້. ແອັດຊັງ ແອັດຊັງກັບ ກະຊວນ ກະຊວນ. ໃຊ້ພາສາຝຣັ່ງເສດບ້ານເຮົາ. ໄທມີບໍ່ນ້ຳມັນດິບເປັນຂອງຕົວເອງຢູ່ທີ່ຈັງຫວັດກຳແພງເພັດ. ໂອ້ ອັນນີ້ຄວາມຮູ້ເດ້. ໄທສາມາດຜະລິດນ້ຳມັນເອງໄດ້. ຄວາມໝາຍເຂົາວ່າ 60 ກະຊວນໄທເອີ້ນ ຮະ ດີເຊວ. ຄວາມໝາຍກໍຄືໂຕເຫຼືອໃຊ້ 60 ວັນນະ. ຄວາມໝາຍຫາໄທຫາ ເຂົາຍັງມີນ້ຳມັນທີ່ຊື້ເຂົ້າມາໄດ້ຢູ່ ແຕ່ໂຕຍັງ 60 ວັນເຫຼືອໃຊ້ຫາແມ່ນນ້ຳມັນທີ່ຜະລິດເອງເນາະ. ໂຊກດີທີ່ລາວມີປ້ຳ ປຕທ ນະ ເພາະທີ່ພະມ້າໄມ່ມີປ້ຳ ປຕທ ໄທງົດສົ່ງນ້ຳມັນໃຫ້ແລ້ວ ແຕ່ຖ້າໄທໄມ່ສົ່ງໃຫ້ ບິກໃຫຍ່ກໍເອົາລົດມາເຕີມທີ່ໄທໄດ້. ແມ່ນ ສ່ວນຫຼາຍຂ້ອຍຈະເຂົ້າໄປເຕີມນ້ຳມັນຢູ່ໄທຕະຫຼອດ. ຄືຊ່ວງໃຜໄດ້ເບິ່ງຄລິບຂ້ອຍແຕ່ກີ້ ບໍ່ມີນ້ຳມັນນະ ຂ້ອຍຕັ້ງແບບຂີ່ເຂົ້າໄປເຕີມນ້ຳມັນຢູ່ໄທເລີຍນະ. ອູ້ ພະມ້ານີ້ບໍ່ມີ ປຕທ ແຕ່ວ່າຂະເໝນນີ້ມີ ປຕທ ບໍ່? ມີຄືກັນແຫຼະເນາະ. ມີ ມີ ແຕ່ວ່າໜ້າຈະຍຸບແລ້ວເນາະ. ຍຸບຕອນມັນເຮັດເຊີງທຳອິດຫັ້ນເດ້. ໜ້າຈະຍຸບແຫຼະ. ຂ້ອຍຊິເວົ້າສູ່ຟັງເລື່ອງປ້ຳນ້ຳມັນ ປຕທ ນີ້ທຸກຄົນ. ປະເທດລາວນີ້ເຂົານິຍົມທີ່ອັນດັບໜຶ່ງຂອງປະເທດກໍຄືປ້ຳນ້ຳມັນ ປຕທ. ສ່ຳເຮືອນ ເວລາຂ້ອຍເດີນທາງນີ້ ຄັນແວະຮອດປ້ຳນີ້ແບບສ່ຳເຮືອນນະ. ເຂົ້າໄປມັນມີເຊບອກເຊເວັ່ນອີ່ສັງເດ້ ກິນເຂົ້າກິນນ້ຳ ແວະນອນພັກຜ່ອນ ກິນກາເຟ ຫຼືວ່າອີ່ຫຍັງຕ່າງໆນະ. ຫ້ອງນອກຫ້ອງນ້ຳແມ່ນສະອາດ. ຫ້ອງນ້ຳປ້ຳນ້ຳມັນອື່ນຢູ່ໃນລາວນີ້ ຂ້ອຍຍັງບໍ່ກ້າເຂົ້າ ແຕ່ວ່າ ປຕທ ນີ້ຄືສຸດເລີຍນະ. ເຟຣນຊາຍເຂົາເຮັດມາແບບມາດຕະຖານຂອງ ປຕທ ເລີຍນະ. ຄົນກໍເລີຍແບບນິຍົມແຮງ. ຂ້ອຍບໍ່ຮູ້ວ່າຢູ່ໄທນີ້ເຂົານິຍົມ ປຕທ ບໍ່. ບາງຄົນນີ້ເຂົາວ່າ ປຕທ ນີ້ເຂົາກໍບໍ່ນິຍົມປານໃດຢູ່ໄທນີ້. ບາງຄົນເຂົາກໍນິຍົມ PT ແລ້ວກໍບາງຈາກອີ່ສັງໄປນະ. ອັນນີ້ເຮົາກໍບໍ່ຮູ້. ແຕ່ວ່າລອງຄອມເມັນເບິ່ງເດີທຸກຄົນ. ຄົນໄທນີ້ເຂົານິຍົມ ປຕທ ຫຼືວ່າ PT ຫຼືວ່າບາງຈາກ. ແຕ່ວ່າພວກລົດ 10 ລໍ້ນີ້ ສ່ວນຫຼາຍນີ້ເຂົາມັກຕື່ມ PT ມັນມີໂປຣໂມຊັນຫຼາຍເຂົາວ່າ. ພາວະນາໃຫ້ເຫດການທີ່ອິຣານຈົບລົງໂດຍເລັວ ຢ່າຍິ່ງຍືດກັນທົ່ວໂລກ. ຊ່ວງນີ້ເຂົາ ຊ່ວງສົງຄາມ ຢ່າຄິດວ່າມີເງິນຈະຊື້ໄດ້ຢ່າງດຽວ. ບາງສິ່ງບາງຢ່າງມີເງິນຊື້ບໍ່ໄດ້. ແມ່ນແລ້ວນະທຸກຄົນເນາະ. ບໍ່ແມ່ນວ່າມີເງິນຊິຊື້ໄດ້ເດ້. ເລື່ອງຊື້ນະ ໃຜກໍຊື້ໄດ້ ແຕ່ວ່າມັນຂຶ້ນກັບ ຄັນເຂົາບໍ່ຂາຍໃຫ້ແລ້ວ ເຈົ້າຊິຊື້ຈັ່ງໃດລະ? ຄືບາງຄົນລາວກໍ ໂອ້ຍ ມຶງຊິມາເວົ້າ ຊິມາຂອບໃຈອີ່ສັງຄົນໄທວ່າຊັ້ນ. ເຮົາຊື້ເອົາ ເຮົາບໍ່ໄດ້ຂໍ. ເຂົ້າໃຈວ່າເຮົາບໍ່ໄດ້ຂໍ. ຄືນ້ຳມັນຊ່ວງນີ້ມັນຂາດແຄນ ຖ້າເຂົາບໍ່ຂາຍໃຫ້ ມຶງຊິເຮັດຈັ່ງໃດຊະບາດນີ້? ເອົ້າ ມຶງຊິໃຊ້ຈັ່ງໃດລະ? ຖາມວ່າມີເງິນຊື້ບໍ່? ມີເງິນຊື້ ແຕ່ເຂົາບໍ່ຂາຍໃຫ້ ມັນບໍ່ມີໃຫ້ມຶງຂາຍຫັ້ນນະ ມຶງຊິເຮັດຈັ່ງໃດ? ກໍແບບເຂົາໄປຄອນເສີດມື້ນະ ຄືກັນ ຄອນເສີດບອດີ້ສະແລມ ມີເງິນຢາກກິນເບຍບໍ່ໄດ້ກິນ ເນື່ອງຈາກວ່າຢູ່ໃນມັນຕ້ອງ ມັນໜ້ອຍ ມັນຂາຍຍາກ. ມີເງິນກໍສ່ຳຂໍທານຫັ້ນແຫຼະ. ເອົ້າ ອັນນີ້ຄືກັນຫັ້ນແຫຼະ ຄັນເຂົາບໍ່ຂາຍໃຫ້ກໍສ່ຳບໍ່ວ່າແຫຼະ. ໄທນຳເຂົ້ານ້ຳມັນດິບສ່ວນໃຫຍ່ຈາກ UAE ກາຕາ ແລະ ຊາອຸ ຊຶ່ງຜ່ານຊ່ອງແຄບຮໍມຸດ ແຕ່ກໍຍັງນຳເຂົ້າຈາກອາເມລິກາ ມາເລ ແລ້ວນຳມາກັ່ນເອງພາຍໃນປະເທດ ຊຶ່ງກັ່ນໄດ້ວັນລະ 170 ລ້ານລິດ ໃຊ້ເອງພາຍໃນປະເທດ 130 ລ້ານລິດຕໍ່ວັນ ແລະ ຍັງສົ່ງໃຫ້ລາວ 7 ລ້ານ. ໂອ້ ຄືໄທນີ້ຈະມີນ້ຳມັນ 170 ລ້ານລິດ 170 ລ້ານລິດ ໄທກັ່ນເອງໄດ້ຫັ້ນນະ ສົ່ງມາໃຫ້ລາວມື້ໜຶ່ງ 7 ລ້ານລິດ ສະເລ່ຍກໍຄືຄົນໜຶ່ງໃຊ້ນ້ຳມັນຕໍ່ລິດບໍ ສ່ຳປະຊາກອນ 7 ລ້ານລິດ. ສົມມຸດວ່າໄທມັນນຳເຂົ້າມາຈາກເມກອກເມກາອີ່ຫຍັງນະ ນຳນ້ຳມັນມາຈາກເມກາ ມັນຊິຜ່ານທາງເຮືອແຫຼະເນາະ. ຮະ ຈະເຮືອຫັ້ນແຫຼະ. ໂອ້ ເພື່ອຊິຮອດຫາ ມັນຊິບໍ່ເປັນເດືອນພຸ້ນບໍ? ຈັ່ງນັ້ນເຂົາບໍ່ນຳເຂົ້າມາດອກ ມັນໄກ. ນີ້ເຂົາວ່າສ່ວນຫຼາຍກໍບອກມັນຈະແບບຕໍ່ໝູ່ຕໍ່ໝູ່ມາເລີຍນະ ມາຈາກກາຕາ ຊາອຸ ຜ່ານຊ່ອງແຄບເນາະ. ດຽວນີ້ຄືມັນມີສົງຄາມ ເຂົາກໍປິດຊ່ອງແຄບນີ້ແຫຼະ ມັນເຮັດໃຫ້ນ້ຳມັນແພງຂຶ້ນ. ທອງຄຳນີ້ເຂົາວ່າແນ່ນອນຂຶ້ນບາດລະແສນແນ່ນອນເນາະ ບາດລະແສນບາດແນ່ນອນ. ໃຊ້ນ້ຳມັນພວກກາຕາ ຊາອຸຫຍັງນະ ໃຊ້ນະ. ໂອ້ ປະຊາກອນເມກາມັນຫຼາຍມາກນີ້ ນ້ຳມັນປະເທດເຈົ້າຜະລິດບໍ່ທັນດອກ. ຄືຜິດກັນຈັ່ງຊີ້ ເຂົາປິດນີ້ກໍ ຈີນນີ້ຄືເດືອດຮ້ອນຢ່າງແຮງນະ ກູວ່າ. ຈີນ ອິນເດຍໜັກສຸດ ຈີນ ອິນເດຍໜັກສຸດ. ຄືເຂົາປິດສົງຄາມອີກເນາະ. ແມ່ນ ອິນເດຍໜັກສຸດ ໂຮງຈັກໂຮງງານອິນດອກອິນເດຍ. ໂອ້ ຈີນກໍໂຮງຈັກໂຮງງານຫຼາຍບັດນີ້. ໂອ້ ນ້ຳມັນມັນຂຶ້ນນີ້ກໍຫາຍາກອີກ. ຄືຈີນນີ້ຜະລິດນ້ຳມັນກໍໄດ້ເອງບໍ່ຫຼາຍເນາະ ບໍ່ຄືປະເທດທີ່ເຂົາຜະລິດນ້ຳມັນ ຊາອຸ ພວກ UAE ພວກກາຕອກກາຕາ ອີຣານ ອີ່ສັງໄປ. ເພາະວ່າເຫັນພາບເລີຍຕອນແຍ່ງນ້ຳມັນ ທັງຕະຫຼົກທັງເສົ້າໃຈ ຂໍໃຫ້ທຸກຄົນຢ່າຜ່ານພົ້ນ. ແມ່ນ ໃຜເຄີຍເບິ່ງຄລິບຂ້ອຍ ລອງໄປເບິ່ງຄລິບເກົ່າໆເນາະ ແຕ່ກີ້ຍາດນ້ຳມັນນະ ໂອ້ ປານຢູ່ໃນອິນເດຍຍາດອີ່ສັງກັນນະ. ອ່າວໄທມີນ້ຳມັນພໍ ພໍ່ຄ້າຄົນກາງໄທຈະຂຶ້ນລາຄາຄັບ ໄມ່ກົວຄັບ ປະເທດໄທເຂົາຂຶ້ນລາຄາຫາເງິນ. ອໍ ຍັງມີຫວຽດນາມ ແລະ ຈີນຢູ່. ຄົນລາວຄອມເມັນເອງໄດ໋ນີ້ວ່າ ຍັງມີຫວຽດນາມກັບຈີນກັບລາວຢູ່. ຄັນມັນຂາດນ້ຳມັນແທ້ໆນັ້ນ ເຈົ້າຄິດຊະບໍ່ວ່າຈີນຊິຂາຍໃຫ້? ປະຊາກອນຈີນແຮງຫຼາຍ ຂາຍໃຫ້ກໍຂາຍຢູ່ ແຕ່ວ່າມັນກໍຕ້ອງຂຶ້ນລາຄາ. ຢ່າສ້າງຂ່າວຫາແດກຫຼາຍ ເຂົາວ່ານີ້ເດ້ ມີບັກຄົນລາວດອກ ສ່ວນຫຼາຍຫາມັກມາຄອມເມັນຂ້ອຍນະ. ຢ່າສ້າງຂ່າວຫາແດກຫຼາຍ ລາວບໍ່ໄດ້ນຳເຂົ້ານ້ຳມັນຈາກໄທປະເທດດຽວ ເພິ່ນວ່າ. ຍັງນຳເຂົ້າຈາກຫວຽດນາມ ຈາກຈີນ ລາວນຳເຂົ້າມາ. ດັ່ງນັ້ນ ຢ່າປັ່ນຂ່າວເພື່ອຍອດວິວຕົວເອງ ແຕ່ເອົາຊື່ປະເທດມາອ້າງ. ເຂົ້າໃຈບໍ່? ເຈົ້າຄືປຶກຄືໜາແທ້. ສ່ວນຫຼາຍຫາລາວຫານຳເຂົ້ານ້ຳມັນຈາກໄທ ເຂົ້າໃຈບໍ່? ຄືເບິ່ງໜຶ່ງນີ້ ເປັນຫຍັງຄືເດືອດຮ້ອນຊະ? ເອົ້າ ຄືຕ້ອງລຽນຄິວຊະ? ອັນນີ້ບໍ່ແມ່ນວ່າເຂົ້າຂ້າງຄົນໄທເດ້ ເປັນຫຍັງຕ້ອງລຽນຄິວຊະ? ເພາະວ່າຜູ້ນີ້ມາວ່າຂ້ອຍນີ້ປັ່ນຂ່າວ. ເຈົ້າຮູ້ບໍ່ວ່າໄທບໍ່ໄດ້ນຳເຂົ້ານ້ຳມັນຈາກຫວຽດນາມກັບຈີນ? ຄືຫວ່າງໜຶ່ງນີ້ນະ ຄືມີຂ່າວຫວ່າງໜຶ່ງນີ້ນະ ທີ່ເຂົາໂພສສອງສາມມື້ກ່ອນນີ້ນະ ວ່າໄທຊິບໍ່ສົ່ງນ້ຳມັນໃຫ້. ເປັນຫຍັງກໍຕ້ອງເດືອດຮ້ອນຊະ? ເປັນຫຍັງກໍຕ້ອງ ປ້ຳນ້ຳມັນກໍຕ້ອງປິດແຕ່ລະປ້ຳຊະ? ຄັນມັນເປັນແບບຊີ້ເດືອດຮ້ອນອີ່ສັງຊະ? ເຂົ້າໃຈບໍ່? ຄືບໍ່ຊື້ກັບຫວຽດກັບຈີນແມ່ນບໍ່ແລະ? ບໍ່ແມ່ນວ່າເຂົ້າຂ້າງ ບໍ່ແມ່ນວ່າປັ່ນກະແສ ກໍມາແຈ້ງໃຫ້ທຸກຄົນຊາບຊື່ໆເນາະ. ບາງຄົນວ່າປັ່ນຂ່າວ ລາວບໍ່ໄດ້ຊື້ນ້ຳມັນຈາກໄທປະເທດດຽວ ຊື້ຈາກຈີນກັບຫວຽດ. ແຕ່ວ່າມີຂ່າວມາຄືຊ່ວງຫວ່າງໜຶ່ງເດ້ສະ 2 ປີກ່ອນເດ້ ຍາດນ້ຳມັນກັນ ເຈົ້າຈື່ບໍ່? ຍາດລອດລົ້ມລອດຕາຍ ບາງຄົນກໍຈົນຕີກັນ ຄືບໍ່ນຳນ້ຳມັນເຂົ້າມາຈາກຈີນ ຈາກຫວຽດນາມຊະ. ເພາະວ່າປະເທດເຂົາມັນເປັນປະເທດໃຫຍ່ ເຂົາກໍໃຊ້ເອງຫັ້ນແຫຼະເນາະ. ຂີ່ຂ້າມມາເຕີມທີ່ໄທໃກ້ໆ. ຢ່າປະໝາດລາວ ຢ່າຫວັງຕັກນ້ຳບໍ່ໜ້າ ອະໄລກໍເກີດຂຶ້ນໄດ້ ວິກິດທຳມະຊາດ ທັງໄທ ແລະ ລາວ ເຂົ້າຂັ້ນສ່ຽງພໍໆກັນ. ນ້ຳມັນຕົ້ນທາງໄມ່ໃຊ່ຂອງໄທ ນຳເຂົ້າຈາກອາຣັບເຊັ່ນກັນ. ສະນັ້ນລາວກໍຕ້ອງເລີ່ມຕົ້ນປະຢັດນ້ຳມັນ. ຝາກເຖິງຄົນລາວທຸກຄົນເນາະ ຕ້ອງປະຢັດນ້ຳມັນ. ຄືຄົນລາວມາຄອມເມັນຂ້ອຍເບິ່ງໜຶ່ງນີ້ນະ ຄືຄົນລາວເອງນີ້ແຫຼະວ່າຂ້ອຍປັ່ນປ່ວນວ່າຊັ້ນ. ນີ້ຄອມເມັນນີ້ ເຂົາເຈົ້າຢາກຮູ້ເລື່ອງລາວຫຍັງ ມາອ່ານຄອມເມັນນີ້ ຄົນໄທເຂົາຈະອະທິບາຍເບິດ. ລາວໂຊກດີ ພະມ້າເບັນຊິນລິດລະ 150 ບາດ ເຖິງ 200 ບາດ ຈຳກັດເຕີມລົດ 300 ບາດຕໍ່ຄັນ. ບາງຈັງຫວັດໄທຕິດພະມ້າ ຝັ່ງໄທຈຳກັດ. ໂອ້ ຄືບາງຈັງຫວັດນີ້ເຂົາໃຫ້ຕື່ມນະ ຄັນໜຶ່ງ 500 ບາດ. ຊ່ວງທີ່ມີໃຊ້ສຳລອງກໍຍັງພໍມີເວລາທີ່ຈະຊື້ຈາກທີ່ອື່ນ ກໍຍັງມີເວລາໃນການປັບຕົວເອງ. ເຢຍລະມະນີຂຶ້ນລິດລະ 2 ຢູໂຣ. ໂອ້ ນ້ຳມັນແຕ່ລະປະເທດນີ້ດຽວນີ້ກໍຂຶ້ນເດ້ທຸກຄົນ. ຢູ່ລາວນີ້ບໍ່ຮູ້ວ່າມັນຂຶ້ນແລ້ວບໍ່ວະ? ຂຶ້ນບໍ່ໃຫຍ່? ແລ້ວວ່າມັນຊິຍາກຫຍັງມາຕື່ມທີ່ໄທເລີຍ, ຄວາມໝາຍກໍຄືລົດນ້ຳມັນຊິຂີ່ໄປໄທນະກໍບໍ່ມີ. ຄັນມັນຂາດແຄນນ້ຳມັນນະ ລົດຊິຂີ່ ເຮົາຊິມີນ້ຳມັນຢູ່ໃນລົດຂີ່ໄປໄທນະກໍບໍ່ມີຊ້ຳ. ລົດໄຟຟ້າຍິ້ມເລີຍແບບນີ້. ແຕ່ເອົາຈິງນະ ປະເທດໄທມີນ້ຳມັນ ມີພະລັງງານມາກພໍສົມຄວນລະດັບໂລກ ແຕ່ປະຊາຊົນໄທໄດ້ໃຊ້ລາຄາທີ່ແພງ ຜູ້ມີອຳນາດເອົາໄວ້ຂາຍອອກນອກປະເທດ. ປຽບທຽບເໝືອນຊ່ວງໂຄວິດ ທີ່ໜ້າກາກອະນາໄມແທບໄມ່ມີໃຫ້ຄົນໄດ້ໃຊ້, ມີການກັກສົ່ງຕ່າງປະເທດເພື່ອເອົາກຳໄລ ຜູ້ທີ່ມີອຳນາດລັດຖະມົນຕີ. ໂອ້ ອັນນີ້ແບບ ລາວກໍເວົ້າແບບອັນນັ້ນຄືກັນເນາະ ບ້ານເຮົາເລີຍ. ໄທຍັງສາມາດສົ່ງນ້ຳມັນໃຫ້ປະເທດເພື່ອນບ້ານໄດ້ ຈົນກວ່າຊ່ອງແຄບຮໍມຸດຈະຖືກປິດ. ນ້ຳມັນສຳລອງຂອງໄທໃຊ້ໄດ້ແຄ່ 2 ເດືອນ, ແຕ່ທຣຳບອກວ່າຂໍເວລາຈັດການອີຣານອີກ 30 ວັນ. ນອກຈາກອາເມລິກາກັບອິດສະຣາເອວທີ່ລົບກັບອີຣານແລ້ວ, ອີຣານຍັງຫາເລື່ອງຍິງຈະຫຼວດໃສ່ກຸ່ມປະເທດອາຣັບອີກ. ຖ້າຊ່ອງແຄບຮໍມຸດຖືກປິດ, ປະເທດໃນອາຊຽນຫຼາຍປະເທດກໍຄົງຊິເດືອດຮ້ອນ. ແມ່ນແລ້ວເນາະ ເດືອດຮ້ອນແທ້ທຸກຄົນ. ຄຸນພູດຖືກຕ້ອງຄັບ ແຕ່ໄທຈະພໍຫານ້ຳມັນໃຊ້ໄດ້ໃນປະເທດ ຍັງມີອ່າວນ້ຳມັນດິບທີ່ກັ່ນໃຊ້ເອງ 107 ໂອ້ ຕົວນີ້ອ່ານແລ້ວເນາະ. ມັນໄມ່ກ່ຽວກັບປ້ຳ ປຕທ ຫຼອກຄັບ ມັນຂຶ້ນກັບວິກິດພະລັງງານ ມີແຄ່ລາວທີ່ໄທສົ່ງນ້ຳມັນໃຫ້ປະເທດດຽວ ເພາະຄວາມເປັນພີ່ນ້ອງ ພີ່ນ້ອງທີ່ນາຍົກໄດ້ເອີ່ຍເຖິງການຖະແຫຼງຂ່າວ. ໂອ້ ຫຼາຍທຸກຄົນ ອ່ານມາກໍບໍ່ຈົບຈັກເທື່ອ. ຄັນໃຜຢາກອ່ານຕໍ່ກໍສາມາດເຂົ້າໄປເບິ່ງໃນຄລິບກ່ອນໜ້າເດີ ທີ່ເຂົາຄອມເມັນນະ. ສ່ວນຫຼາຍຄົນໄທເຂົາກໍເຂົ້າໃຈຢູ່ ມີແຕ່ຄົນລາວຫັ້ນແຫຼະເນາະ ທີ່ມາເວົ້າວ່າຂ້ອຍປັ່ນປ່ວນກະແສ ຢ່າຊິເວີຫຼາຍວ່າຊັ້ນ. ລາວບໍ່ໄດ້ຊື້ນ້ຳມັນຈາກໄທຢ່າງດຽວ ຊິເອົາຊື່ປະເທດຂ້ອຍໄປອ້າງວ່າຊັ້ນ. ເຂົ້າໃຈ ຄືມັນເກີດວິກິດການບາງໜຶ່ງນີ້ ຄືບໍ່ຊື້ມາຊັ້ນນະ ຕ້ອງໄປລຽງຄິວອີ່ສັງຊະ ແຕ່ລະປ້ຳ ແຕ່ລະປ້ຳ ແມ່ນບໍ່ແລະ? ໄທບໍ່ສົ່ງໃຫ້ກໍພາກັນຮ້ອງກາກໆໆຢູ່. ໂອ້ ບາຍບາຍທຸກຄົນ ເຈີກັນຄລິບໜ້າເດີ. ຄລິບນີ້ເວົ້າບໍ່ເຂົ້າຫູໃຜກໍຂໍໂທດຂໍອະໄພເດີທຸກຄົນ. ໃຜຢາກເບິ່ງກໍສາມາດໄປອ່ານໃໝ່ເນາະ ອ່ານໄດ້ໃນຄລິບທີ່ລົງມື້ວານນີ້ ເດືອດກັນຂະໜາດນະ.